ተለቪዝዮን ኤርትርያ ሰላም እቸቐድም ሓይሳም ወሓይሳት መተቕብለትና ግለላ ሰዓት ለዳለ ኣኽባር ቀድመኩም ሰልፍ ኣርስ ኣኽባር። ልኡክ ኤርትርያ ዲብ 35 ርቱብ እጅትማዕ እትሓድ ኣፍሪቅያ ሻርክ ሀላ። ሓርስ ተመር ዲብ ኣቃሊም ቅብለት ወግብለት ባሕር ቀያሕ ለታትናይት ፍገሪት ትትረከብ ምን ህሌት። 18 መዋጥን ቫይረስ ኮሮና ክምሰል ረክበዮም እኩድ ሀላ። ሩኣሳ ቻይና ወሩስያ ዲብ ቤጂንግ ህድግ ሕበር ወደው። ኣሜሪካ ዲብ ቅብለት ምፍጋር ጸሓይ ሱርያ ህጁም ወዴት። ሩስያ መቅደረት ዐስከርየታ እግል ትምዘን ለሰደ ተድሪብ ዐስከሪ ወዴት። ልኡክ ኤርትርያ ዲብ 35 ርቱብ እጅትማዕ እትሓድ ኣፍሪቅያ ሻርክ ሀላ። እብ ወዚር ካርጅየት ሰይድ ዑስማን ሳልሕ ወጌምያይ ረኢስ አሰይድ የማነ ገብረአብ ለቄመው ቁል ልኡክ ኤርትርያ ምን 2 እስክ 6 ፌብርዋሪ መዲነት አዲስ አበባ ትትሐደሩ ለህሌት 35 እጅትማዕ እትሓድ ኣፍሪቅያ ሻርክ ሀላ። ለእጅትማዕ አዳቃብ ከሃላት ዲብ ንዛም ሙነት ወደማነት ነብረ ዲብ ኣፍሪቅያ፣ አዳቃብ ንዛም ነብረ ሐርስ፣ ዓፍየት ወንዛም ደማነት ነብረ እተ ሙጅተማዕ እግል ትሻፈጎት እት ተጠውር አዳም፣ ማሕበራይ ወእቅትሳድያይ ተጠውራት ሐንቴ ለትብል ሰቅራት ቱ ገብእ ሀላ። መጥመጦር ለእጅትማዕ ውቁል ልኡክ ኤርትርያ ምስል ወካይል አንፋር ድወል ሙነዘመት ወውሕደት ኣፍሪቅያ እግል ለአመሕብር ቱ። ልኡክ ኤርትርያ እት ዮም 3 ፌብራይር ምስል ወዚር ካርጅየት ጅምሁርየት ኬንያ ሰፊር ራይቸል ኦማሞ እተ ለወደዩ ልቃእ እብ ክሱስ አደቀቦት ዕላቀት ክልኢተን ኤርትርያ ወኬንያ ክምሰልሁመ አህምየት ካድም ሕበር እት ሰላም፣ መስኩበት ወተጠውር ቀር ኣፍሪቅያ ትፋሀመው። ልኡክ ኤርትርያ ምስል ወዚር ካርጅየት አልጄርያ ሚስተር ራምቴኔ ላማምራ እተ ለወደዩ ህድግ ህዬ እት ተጠውሮት ዕላቀት ክልኢተን ለድወል ወመስለሐት ሕበር ለቦም ትፋሀም ወመንጠቀት ወእድንያይ ባደለው። ዲብ አቃሊም ቅብለት ወግብለት በሐር ቀያሕ ለተአትናይት ፍገሪት ትትረከብ ምኑ ለህሌት ሐርስ ተመር፣ ዲብ አቃሊም ግብለት ወአቅሊም ግብለት በሐር ቀያሕ ሰኤት እት ለህይብ ለሄርር ክምሰል ሀላ፣ ውዛረት ሐርስ ሸርሐት። ምን ሰነት 2016 ለጸንሐ ነዋቅስ እንዳ ትሰየሐ፣ እብ ገበይ ቲሹ ካልቸር ሸትል እት ልትወዘዕ ክምሰል ጸንሐ እትሊ ወክድ እሊ ህዬ፣ እት ክልኢቱ ለአቃሊም ለትሸተል ዐጨይ ዝያደ 20,000 ባጽሕ ክምሰል ሀለ ወዲብ ሓለት ሰኔት ክምሰል ልትረከብ ለውዛረት ሐበረት። ዲብ ወጠንያይ መዕሀድ ብሑስ ሐርስ ሐልሐለ መስኡል ውሕደት ባዮቴክኖሎጂ ወመመቅርሐይ መሽሩዕ ሐርስ ተመር አሰይድ ሙሴ ፈቃዱ እተ ለሀበየ ሐብሬ፣ እበ ማጽእ ለሀላ ተጠውር ዲበ መጽአነ ለሀላ ወርሕ 6 ወ7፣ ዲበ መጽእ ለሀላ 6 ወ7 ሰነት ኤርትርያ ምን ዕዳጋታት ቀበት ወኬን እንደ አፍሬት ትትአዘበ ዲበ ደረጀት እግል ትትዓደ ክምሰል ትቀድር እንደ ሐበረ፣ አምር ሐረስቶት እግል ሊዚድ ድሩስ ክምሰል ልትሀየብ ወደሐ። እት እቅሊም ቅብለት በሐር ቀያሕ መስኡል ውሕደት ገማል ሐምለ ወፍሬታት አሰይድ ዳንኤል ተኸስተ በጃቱ፣ እት ሰነት 1996 እብ ክልኦት ሐረስታይ ሌጣ ለአንበተ ዘርእ ዕጨይ ተመር፣ ምን ሰነት 2016 እብ ገበይ ንዝመት እግል ልትከደም ዲቡ ሰበት ዘአንበተ፣ አስክ ሙዲርያት ግንዳዕ፣ ሸዐብ፣ አፍዐበት፣ ፈሮ ወባጽዕ እብ አፊሖት እብ ደረጀት ሐርስ መአሰሳት ሕኩመት ወሰብ ብሕተ፣ ሐድ 12,000 ዕጨይ ተመር ባቅል ክምሰል ሀለ ወዝያድ እግል አውስዖት ህዬ ለትከደም ክምሰል ሀለ ሸርሐ። እት እቅሊም ቅብለት በሐር ቀያሕ መትነፍዖት ናይ እሊ በርናምጅ ላቶም ሐረስቶት አሰይድ ዐብደላ ስወይልሕ ወአሰይድ ዐብዱ ሓምድ ገብር፣ ውዛረት ሐርስ ወድዩ እግሎም ለህሌት አትናያት ወሰዳይት እት ለሐምዶ፣ ዲብለ መጽእ እበ ለትወቀለት እግል ልትሸቀ ዲቡ ትፋነው። እት እቅሊም ግብለት በሐር ቀያሕ እት ሰነት 2006 ለአንበተ ሐርስ ተመር ምን ሰነት 2014 ተጠውር ሰኒ እግል ለአርእ ክምሰል አንበተ ለሐበረ መስኡል ፈርዕ ገማል በቅል አሰይድ መሐመድ ዐብዱረሕማን፣ አስክ እለ ዲብ ሙዲርያት ዐሰብ፣ ግብለት ደንካልያ፣ ምግብ ደንካልያ ወአራዕተ ዝያድ 8,800 ዕጨት ክምሰል ትሸተለ ወሐድ 200 ሐረስቶት ዲብ ሐርስ ተመር ክስአም ክምሰል ህለው ሐበረ። መዓምረት እብ ጀሀቶም፣ ሐርስ ተመር ሰኤት ሰኔት ሰበት ብእቱ፣ ሐረስቶት እብ ብዝሐ እግል ልዝርኡ እት ልትፋኑ፣ ውዛረት ሐርስ ለኢለአት ካርም ተእሂል እግል ትነዝም እሎም ህዬ አትፋቀደው። ሐብረ ምን ውዛረት ዓፍየት፣ ዮም ዲብ መራክዝ ፍሑስ አቃሊም ምግብ፣ ዐንሰበ ወጋሽ በርከ እበ ለገብአ ናይ ላቦራቶሪ መርመራ፣ 18 መዋጥን ቫይረስ ኮሮና ክምሰል ረክበዮም እኩድ ሀላ። ህቶም ህዬ ክልኦት ምን መራክዝ ፍሑስ እቅሊም ግብለት ገብኦ ዲብ ህለው መሳክቦም ምግብ መዲነት ሰምበል፣ አርበዕተ አስመራ፣ ሐዝሐዝ፣ ዕዳጋ ሐሙስ፣ ዐዲ ንፋስ ወጸዕዳ ክርስትያን። ሰቡዕ ምን መራክዝ ፍሑስ እቅሊም ዐንሰበ በህለት ሰለስ ምን ሀበሮ፣ ክልኦት ምን ዔላ በርዕድ፣ ክልኦት ህዬኒ ምን ሐመልማሎ ክምሰልሁመ ሰለስ ምን መርከዝ ፍሑስ ባርንቱ እቅሊም ጋሽ በርካ ቶም። እሊ ክእነ ዲብ ሀለ ቫይረስ ኮሮና እንደ ጸንሐ ዲቦም ዲብ እስብዳልየት መራዐየት ሕክምና ትገብእ እግሎም ለጸንሐት 14 ምን እቅሊም ምግብ፣ 13 ምን እቅሊም ዐንሰበ፣ ዎሮት ህዬ ምን እቅሊም ጋሽ በርካ፣ እብ ዓመት 28 መዋጥን እንደ ሐየው ልትሳርሖ ዲብ ህለው፣ ወድ 78 ሰነት ምን እቅሊም ምግብ ህዬኒ እብ ሞት ፈንታ። እብ አሳስ እሊ፣ እብ ዓመት ዐደድ ለቫይረስ ኮሮና ለጸብጠዮም መዋጥኒን አስክ እለ ዮም 9619 ባጽሕ ህላ። 9351 ምን እሎም እንደ ሐየው ለትሳርሐው፣ 100 እብ ሞት ለትፈንተው፣ 168 ህዬ ልሳዕ ዲብ እስብዳልየት መራዐየት ሕክምና ትገብእ እግሎም ለህሌት ቶም። ውዛረት ዓፍየት፣ 4 ፌብርዋሪ ሰነት 2022። እዳረት ሙዴርየት ሃይኮታ ሰሪት ዕጨይ እግል ልትከራዕ ምስዳራት ትሩድ ክምሰል ትነስእ እት ዮም 26 ጀንወሪ እተ ለወዴቱ እጅትማዕ ጌማም ሸርሐት። መመቅረሓይ ሽቁል ለሙዴርየት አሰይድ አረጋይ መብራቱ እተ ለአቅረበዩ ተቅሪር፣ መዳፍዐት መትሸርሻር ትርበት፣ ካረሮት ወሻርዖት፣ ሐስያት፣ አስነዮት ጽርግያታት፣ ረድምየት፣ ዓበዮት መሻረከት ደረሰ ዲብ በርናምጅ ዐረዮት፣ ስድየት ሕጉዛም ዓኢለት ሹሀዳ ክምሰልሁመ፣ ሐየቦት ደራይብ ሐርስ፣ አርድ ወእንሱስ፣ ገሌ ምንለ እት ሰነት 2021 ለትፈዐለ በርናምጅ ክምሰል ዐለ ሐቆለ ሸርሐ፣ ደገጊት ለዳለ እግለን መሻርዕ ማይ ጽሩይ እብ ገበይ ንዝምት እግል ልትነፈዕ እቡ ተሐሰበ። ሓለት ከረም ወወራታት ሐርስ እበ ለከስስ ህዬ እተ ለሐልፈት ሰነት እብ ሰበብ ሕዲነ ወኢመሳዋት ዝላም እተይ ሐርስ ድሁር ክምሰል ዐለ እንደ ሐበረ፣ እትለ ሰነት ጎነ እተይ ሐርስ እግል ዓበዮት ለሰዴ በሰር እብ ተማመት እግል ልትፈዐል ክምሰልሁመ ሰሪት ዕጨይ እብ ዓመት ናይ ዐርኮኮባ ህዬ እብ ፍንቱይ እግል ልትከረዕ አውለውየት እንደ ተሀየበዩ እግል ልትሸቀ ዲቡ ክምሰል ቱ ወደሐ። ሙዲር ሙዴርየት ሃይኮታ አሰይድ ሼኸዲን ሳልሕ እብ ጀህቱ፣ እተ ለሐልፈት ሰነት ለዐለ ጀዋንብ እንደ ተሐፈዘ፣ መሻረከት ሙጅተማዕ ዲብ በርናምጅ ዐማር እብ ዓመት፣ ዲብ ወራታት ሐርስ ህዬ እብ ፍንቱይ እግል ልዕቤ፣ ዶር ሙደራእ ደዋይሕ ወልጃን ደገጊት እግል ልትደቀብ አትፋቀደ። ለሙሽተረከት እተ ለሀበው ረአይ፣ ከደማት ካህረበት ሽብህ መዲነት ሃይኮታ ሕስር እግል ልትሀየቡ፣ ምን ወአስክ ሃይኮታ እብ ገበይ ንዝምት ለለአትቀባብል አውቶቡሳት ሐራት እግል ልትወዘዐ ክምሰልሁመ፣ ዲብ ሒን ሐርስ እብ ሕኩመት ለልትወዘዕ ትራክተራት ዱልያት እግል ልጽንሐ ትፋነው። ፈርዕ ቃኑን ወንዛም እቅሊም ምግብ ትሩድ ወራታት መራቀበት እት ወዴ፣ ቀዋኒን ወመምርሕ ለኬደያ ወነዋቅስ ለጸንሐ ዲበን መአሰሳት፣ ምን መትደጋግ ወቀራመት ማል አስክ ናይ ደንጎበ ደብእ ለበጽሕ ምስዳራት ነስእ ዲበን ክምሰል ሀላ ሸርሐ። መስኡል ፈርዕ ኮሎኔል ተስፋሚካኤል ተስፋጽዮን እግል ኤሪና እተ ለሀበየ ሐብሬ፣ ደዓም እበ ለገብአት መታብዐት ዲብ ንዛም መምርሒታት ኮቪድ 19፣ ቃኑን ዕዳጋታት፣ በቃዐት ወሜዛን ባኒ፣ ርክሰት ለአለቡ ዝቤ ወመስተ ወበረ ምን ቃኑን ላቱ አሽቃል ብናእ ለከምክም ክምሰል ዐለ ሸርሐ። እብ አሳስ እሊ፣ ዲብ ነብረ ወስተይ እበ ለገብአት መራቀበት ለቦራ በዳይዕ እስትህላክ እት ለዘብያ ለትረከበያ 224 መአሰሳት እብ ዓመት 412 አልፍ ነቅፈ ቀራመት ገብእ ዲበን ዲብ ህሌት፣ ዲብ አብያተን እንደ ሐርደያ እት ለዘብያ ለትረከበያ ሐምስ መአሰሳት ዝቤ ስጋ ህዬኒ ሐድ 52 አልፍ ነቅፈ ቀራመት ወናይ ክልኦት ወርሕ መነዕ ክምሰል ተሐከመ ዲበን ሐበራ። እምበል እሊማ፣ ንዛም መዳፍዐት ኮቪድ ኮሮና እንዳ ኬደያ መናፍዐተን ለአፊሐያ መናሰባት ለአፊሐያ 71 ዓኢላት እት ወቅት ላሊ ምን ለእሙር ሰዓት እንደ ሐልፈያ፣ እት ለአዘብያ ለትረከበያ 372 መአሰሳት ወዲብ ልትሐረከ ለትረከበያ 1182 መካይን እብ ዓመት 3 ሚልዮን ነቅፈ ቀራመት ማል ክምሰል ገብአት ዲበን ኮሎኔል ተስፋሚካኤል ሐበረ። እብታ ክምሰልሁመ በረ ምን ተክጢጥ አብያት ለሸቀው 157 ነፈር ክል ምኖም ምን 5 አስክ 20 አልፍ ነቅፈ እብ ዓመት 600 አልፍ ነቅፈ ቀራመት ትገብእ ዲቦም ዲብ ህሌት፣ ምኖም ለ136 ነፈር ለሸቀው ክምሰል ወድቀ፣ ቃኑን ለኬደያ 820 ካሮሳታት ፈረስ ህዬኒ ሐድ 192 አልፍ ነቅፈ ቀራመት ክምሰል ገብአት ዲበን ወደሐ። ነድ እበ ከስስ ህዬኒ ኮሎኔል ተስፋሚካኤል 33 ክቡድ ወቀሊል ነድ ክምሰል ጀራ ወዲብ ሙምተለካት ናይ ዎሮት ሚልዮን ነቅፈ ከሳር ክምሰል ሰበበ ዲብ ለሐብር፣ ሙጅተማዕ ዲብ አምዕላይ መናበረቱ ምን እሳት እግል ልትደገግ መክረ። ማሕበር ወጠን ሸባባት ወደረሰ ኤርትርያ እቅሊም ግብለት ምን ለትፈናተያ ሙዲርያት ለትፋገረው መትደረሳይ ምግባይ ደረጀት እግሎም ናይ ሐቲ ሳምን ድሩስ ዕሉም እጅትማዕየት ሀባ። ለተእሂል ታሪክ ለማሕበር ወጠን ወወጠንየት፣ ወጠንየት ሚሳቅ፣ መዕነት አፍካር ሲያሰት ሸባብ ወክድመት ወጠን ክምሰልሁመ ቴክኖሎጂ ወሐብረ ለልብል አርእስ ለከምክም ቱ። ዮም 2 ፌብርዋሪ ዲበ ለገብአት ዓደት መድሐራቶም መስኡል ፈርዕ ማሕበር ወጠን ሸባባት ወደረሰ ኤርትርያ እቅሊም ግብለት ሻብ ግርማይ ገብሩ ለአግደ ሀደፍ ወቀሎት ፈዛዐት ወመትነዛም ሸባብ ክምሰልቱ ዲብ ለሐብር እብ ለትወቀለት እግል ልትሸቀ ዲቡ ስታት ክምሰል ሀለ ወድሐ። ረኢስ ማሕበር ወጠን ሸባባት ወደረሰ ኤርትርያ ሰይድ ሳልሕ አሕመዲን እተ ለአስመዐ ከሊመት፣ አህምየት ለተእሂል ዲብ አስበቆት ታሪክ ወጠን ወአፍየሖት አፍካር ሐቆ ለሸርሐ፣ ደረሰ ለረክቦ አምር እት ስነኖም እግል ለሓሉፉ ወመሰል ሰኔት እግል ልግብኦ እግሎም ትፋና። ሓይሳም መተቅብለትና ዲብ አክባር ካርጅ እግል ንትዓዴ። ረኢስ ቻይና ሺ ጂንፒንግ ወረኢስ ሩስያ ቭላድሚር ፑቲን ዮም 4 ፌብራየር ዲብ መዲነት ቤጂንግ ሐቆ ዛህረት ቫይረስ ኮሮና ናይ ሰልፍ ክምሰልቱ ለትሸርሐ እጅትማዕ ወደው። ክልኢቶም ለረአሳ እተ ለወደው ሸርሕ ሰሕፊ ለጸንሐት ሸራከት ወመዓወነት ክልኢተን ለድወል እግል ለአተላሌ ክምሰልቱ ሐቆ ለአትፋቀዳ፣ ዲብ ለበዝሐ ምን ቀድያት አምን ክምሰል አተፈቀውመ ተሐበረ። ረኢስ ፒንግ ወረኢስ ፑቲን እምበል እሊ አሜሪካ ምስል ብሪጣንያ ወአውስትራልያ ሱት ለህሌት ናይ ሕበር ሸራከት አምን መንጠቀት ኢንዶ ፓሲፊክ ዲበ ደውለት ለከልቁ አሰፈን ሐቆለ ሸርሐው ሰቀው። እምበል እሊ ክልኢቶም ለረአሳ አሜሪካ ዲበ መንጠቀት ኤውሮጳ፣ ኤስያ ወፓሲፊክ ትወድዩ ለህሌት መሻክል እበ ዎሮት እንክር መትመዳድ ሕልፍ ኔቶ ሄኒ እበ ዎሮት ረፍደው። ቻይና ወሩስያ ዲበ ዲፕሎማስየት፣ አምን ወዐስከርየት ዕላቀት ትርድት ጥውራት ክምሰል ህለያ ለለሐብሮ ተቃሪር፣ ዲበ መራሕል እዲነ ሕድ ሰዱ ክምሰልሁመ ድድ አሜሪካ ወሰብ ሽርከተ ክልኢተን ለድወል እብ ሕበር መቃወመተን ለአሰምዐ ክምሰል ህለያ ልትፈሀም። አሜሪካ ማለ 30 ፌብራየር ዲበ ቅብለታይ ምፍጋር ጸሓይ ሱርያ ለወዴቱ እግል ዳዕሽ ለአመመ ክምሰልቱ ለሸርሐቱ ህጁም ጣይራት አጀኒት ወአንስት ለልትረከቦ ዲቦም ምን ልውሕዱ 13 አብርያእ ቅቱላም ህለው። ረኢስ ዳዕሽ እብ አሜሪካ ክምሰል ትከርደነ ክም አንተሐራ ረኢስ ጆ ባይደን እተ ለሀበዩ ሸርሕ ሕቡር ሀላ። እሊ ለትቀተለ ልትበህል ለሀለ ረኢስ ዳዕሽ ቃእድ ናይላ ቅወት እርሃብ ክምሰል ዐለት እት ሰነት 2019 እብ ህጁም አሜሪካ ክምሰል ትቀተለ ወአቡበከር አልበግዳዲ ክምሰል በደለዩ ተቃሪር ለአፍህሞ። ቀቲል ናይሊ ካልኣይ ቃእድ መቅደረት ዐስከርየት ዳዕሽ እግል ለአድዕፍ ክምሰል ቀድር ቃእዲን ጄሽ አሜሪካ ለሐብሮ ሀለው። እብ ሰበብላ ዲበ መንጠቀት እድሊብ ለጀረ ህጁም ብዝሓም ብዕዳም ክምሰል ጃርሐው ወዲብ ሙምተለካት ክቡድ ደማር ክምሰል ጀረ ሰብ መዝ ሱርያ ሐበረው። አሜሪካ ዲብ ሱርያ እበ ለትወድዩ ለህሌት ህጁም አብርያእ እት ልትቀተሎ እሊ ናይ ሰልፍ ክምሰል ኢኮን ተቃሪር ለአፍህሞ። እሊ ክእነ ዲብ እንቱ ዲብለ ህጁም ለሻረከት ሄሊኮፕተር አሜሪካ እንደ ወድቀት ክምሰል ደውሸሸት ልትሐበር ሀላ። ምናተ ለአግደ ሰበብ ውድቀት ለሄሊኮፕተር አስክ እለ ሕቡር ኢሀላ። ሀለዮት ጄሽ አሜሪካ ዲብ ደውለታ ትትቃወም ለህሌት ሕኩመት ሱርያ፣ አጊድ እግል ልፍገር ዲብ ትትላከ ክምሰል ጸንሐት ልትአመር። እምበል እሊ፣ እምበል ሐብረ ወአምር ሕኩመት ሱርያ፣ ጄሻ ናድአት ለህሌት አሜሪካ፣ አርዛቅ ቤትሮል እግል ትዝመት ሀለዮታ ተአትወስዕ ወለትፈናተ አስባብ እንደ ትወዴ ህጁማት ወደ ክምሰል ህሌት ልትሸረሕ። አሜሪካ ምን ሰነት 2003 ዲብ ዒራቅ ትወዲ ለህሌት ላዋሽ እደይ ዝያድ 3.4 ትሪልዮን ዶላር ለልትቀየም ፔትሮል ክምሰል አግዐዘት ተቃሪር ለአፍህሞ። መስኡል ሕልፍ ኔቶ ዲብ ኢመፋሀመት ባጽሐት ለህሌት ሩስያ፣ ማለ 3 ፌብራየር መቅደረት ዐስከርየታ እግል ትምዘን ለሰደ ተድሪብ ዐስከሪ ክምሰል ወደ ህሌት ሸርሐ። ዲብላ ምስል ዩክሬን ለአትሓድዳ ድዋራት ለወዴቱ ተድሪብ ብዝሓም አንፋር ጄሽ ወአጽዋር ብዝሓም ክምሰል አሻረከት ውዛረት ድፋዕ ሩስያ ተሐብር። እሊ ክእነ ዲብ እንቱ፣ ሩስያ አተላላይ ናይላ ወዴቱ ተድሪብ ዐስከርየት ኒውክሌር ለአጾርያ ጣይራት ሐርብ እብ ክጡጥ ጀው ናይ ምሒጥ አትላንቲክ ክምሰል አሓለፈተንመ ልትሸረሕ ሀላ። ለተድሪብ ሩስያ እግል ከርደኖት ልትሐረክ ለሀላ ኔቶ ርሳለት እግል ለሓልፍ ክምሰል ቀድር መሐልሊን ዐስከርየት ጌማሞም ለህይቦ ሀለው። ምስል እሊ እበ ለትጻበጠ ከበር፣ ወዚር ድፋዕ ሩስያ ሰርጌ ሼጎ፣ ደውለቱ ምስል ቤላሩስ እግል ቲደዩ ስትትት ለህሌት ተድሪብ ዐስከርየት፣ ምስል ረኢስ አሌክሳንደር ሉካሼንኮ እንደ ትራከበ ክምሰል ሀድገ ምስሉመ ሸርሐ። ሩስያ ዲብላ ምን 10 አስክ 20 ፌብራይር ዲብ አራዲ ቤላሩስ ለገብእ ተድሪብ ለሻርኮ ዐሳክር ወአጽዋር ትነድእ ክምሰል ህሌት ለትሸረሕ። ሀደፍ ለተድሪብ መቅደረት ድፋዕ ደውለተን እግል አተረዶት ክምሰልሁመ ሰብ ሰልጠት ክልኢተን ለድወል ክምሰልቱ ሸርሖ ሀለው። ምናተ ለተድሪብ ዲብ ድወል ምውዳቅ ጸሓይ ሸቀላት ካልእ ክምሰል ሀላ እግል ለተጠውራት ምን ቅሩብ ለታብዖ ጀሃት ለሐብሮ። ሓይሳም ወሓይሳት መተቅብለትና ናይ እለ ሰዓት ለአኽባር ዲብለ ተማ። አርእስ አኽባር ብድግማን። ልኡክ ኤርትርያ ዲብ 35 ርቱብ እጅትማዕ እትሓድ አፍሪቅያ ሻርክ ሀላ። ሐርስ ተመር ዲብ እቅሊም ግብለት ወግብለት በሐር ቀያሕ ለተአትናይት ፍገሪት ትትረከብ ምኑ ህሌት። 18 መዋጥን ቫይረስ ኮሮና ክምሰል ረክበዮም እኩድ ሀላ። ሩአሳ ቻይና ወሩስያ ዲብ ቤጂንግ ህድግ ሕበር ወደው። አሜሪካ ዲብ ቅብለት ምፍጋር ጸሓይ ሱርያ ህጁም ወዴት። ሩስያ መቅደረት ዐስከርየታ እግል ትምዘን ለሰደ ተድሪብ ዐስከሪ ወዴት። ደሐን ሜው።